ଦୁର୍ଗାଙ୍କର 10ଟା ହାତ କିଏ କିଏ? 10ଟା ହାତ କିଏ କିଏ? ଆର୍ ତାକର 10ଟା ହାତକେ 10ଟା ଅସ୍ତ୍ର। ଅସ୍ତ୍ର କିଏ କିଏ ଦେଇଥିଲେ? ହଏ, ହଏ। ଇ 10ଟା ହାତକେ 10ଟା ଅସ୍ତ୍ର କହି ପାରମୁ। ହଏ। କିନ୍ତୁ ହାତ କିଏ କିଏ? ଦୁର୍ଗାଙ୍କର ହାତ ଫେର କିଏ କିଏ ହେବେ କାଁ? ଆଗୋ, ଶୁନ ତ। ହାଁ? ଇ ତୁମର ଦୁଇଟା ହାତ କିଏ କିଏ, ହେଟା କିଏ କହି ପାରବା? ଇଟା ହେସି ଆମେ ଭୁଜନି ହାତ, ଇଟା ଡେବରି ହାତ ବୋଲସୁଁ। ହଁ। ସେ କଟକିଆ ଥି କହେମି ବୋଇଲେ ଡାହାଣ ବାମ ବୋଲସୁଁ। ହେନ୍ତା ନାଇଁ ଗୋ। ଆଗୋ, ନି ଜାନି ବୋଇଲେ କାଁ ହେଲା ସେ ଡଣ୍ଡ କରି ଆସିବ ତମେ? ସଖା। ଇନ 3 ବଛର ହେଲାନ ଡଣ୍ଡ ନାଚଲ ନ ଇ ଷ୍ଟେଜରେ। ଆଦ୍ୟ ସତ୍ୟ ଯୁଗରେ ଭଗବାନ ଦୁଇ ଭାଗ ହେଇଥିଲେ। ହଏ, ହଏ। ଦୁଇ ଭାଗ ଯେତେବେଲେ ହେଲେ, ଏ ଗୋ ବାବୁ। ତାଙ୍କର ଦୁହି ଅଙ୍ଗିରୁ ଦୁଇଟା ନାରୀ ଜନ୍ମ କଲେ। ହଏ, ହଏ। ଡାହାଣ ଅଙ୍ଗରେ ଲକ୍ଷ୍ମୀ, ବାମ ଅଙ୍ଗେ ରାଧା। ହଏ, ହଏ। ଭଗବାନ ନିଜେ ଦୁଇ ଭାଗ ହେଲେ। ତ ଡାହାଣ ଅଙ୍ଗଟା ବିଷ୍ଣୁ, ଚାରଟା ହାତ ହେଲେ, ଲକ୍ଷ୍ମୀର ଚାରଟା ହାତ ମାନେ ବୈକୁଣ୍ଠକେ ଗଲେ। ତ ବାମ ଭାଗଟା କୃଷ୍ଣ ଭଗବାନ, ରାଧାର ଦୁଇଟା ହାତ, ରାଧାର ସାଙ୍ଗେ ଯୁଗେ ଯୁଗେ ଜନ୍ମ ହେଇକରି ଅସୁରକେ ମାଇଲେ। ତ ଦୁର୍ଗାଙ୍କର 10ଟା ହାତ। ହଏ, ହଏ। ତ କେନ୍ତା ହେଇଛେ? କେନ୍ତା ହେଇଛେ? ଆଗୋ ମୋର ଧନ। ଆଗୋ ବିପ୍ରଚିତ୍ତ ଦାନବ ବଳି ନାଶ ଜନି ଗୋ, ତାର ଏକୋଇଟି ଝିଅ ଥିଲା। ଆଗୋ ସେ ଝିଅର ନାମ ଆର୍ ମାହେଷ୍ମତୀ ପୁଣ। ହଏ ଗୋ ବାବୁ। ଆଗୋ ରାକ୍ଷସୀ ରୂପେ ଜନ୍ମିଲା ସେ ଗନ୍ଧର୍ବୀ, ରାକ୍ଷସୀ ରୂପେ ଜନ୍ମିଲା। ଆଜ୍ଞା, ଲେଖାଟେ ଦେଇଛନ୍, ଲେଖା ସରେଇ ଦଉନ୍, ନାଇଁ? ତ ବିପ୍ରଚିତ୍ତ ଦାନବର ଝିଅ ମାହେଷ୍ମତୀ। ହଏ, ହଏ। ସେ ମାହେଷ୍ମତୀ ରାକ୍ଷସୀ କେନ୍ତା କଲା? କେନ୍ତା କଲା? ଆଗୋ ମହେଷୀ ରୂପରେ ସେହି ମାହେଷ୍ମତୀକୁ ଆରେ ଉଦ୍ୟାନ ବନକେ ଗଲା। ହଏ, ହଏ। ବନ ବିହାର କରିଗଲା ମହିଷୀ ରୂପରେ। ହଏ, ହଏ। ଆଗୋ ମୋର ଧନ। ବାବୁ। ଆଗୋ ଅମ୍ବର ଋଷି ଯେ ଆର୍ ତପସ୍ୟା କରୁଛନ୍। ହଏ, ହଏ। ଆଗୋ ମହେଷୀ ରୂପେ ଡରାଲା ଗୋ ସଜନୀ, ଅମ୍ବର ଋଷି ଜାଣିଲା। ଅମ୍ବର ଋଷି ତପସ୍ୟା କରୁଛନ୍। ମାହେଷ୍ମତୀ ମହିଷୀ ରୂପରେ ଯାଇକରି ଡରାଲା। ଯେତେବେଲେ ଡରାଲା, ଅମ୍ବର ଋଷିଙ୍କର ତପସ୍ୟା ଭାଙ୍ଗିଗଲା। ଭାଙ୍ଗିଗଲା, ହଁ। ଯେ ଯୋଗରେ ଜାଣି ପାରିଲେ ଯେ ମାହେଷ୍ମତୀ ଅସୁରୁଣୀ ମହିଷୀ ରୂପରେ ମତେ ଡରଉଛି। ଡରଉଛି। ତ ଏଇ ସମୟରେ କେନ୍ତା ହେଲା? କେନ୍ତା ହେଲା? ଗୁଣିଆ ପଟେ କାଁ ସେ ଗିଲି ଦେଲି। ଏ ବାବୁ, ଦେଖ ରେ ବୁଆ, ଇଟା ଜୀବନ ନିଆସ ତୋର ଭିତରେ ଦେବା କାଁ ଯେ? ସଖା। ମାହେଷ୍ମତୀ ଯେତେବେଲେ ଡରାଲା, ଅମ୍ବର ଋଷି ଜାଣି ପାଇଲେ। ହଁ, ହଁ। ଆର୍ କାଁ ବଏଲେ? କାଁ ବଏଲେ? ଆଏର୍ ମାହେଷ୍ମତୀ ମହେଷୀ ରୂପରେ ମତେ ତୁଇ ଡରାଲୁ ଆସି। ଆଜିର୍ ଦିନୁ ତୁଇ ଆର୍ ମହେଷୀ ହଇବୁ, ଆଜିର୍ ଦିନୁ ତୁଇ ମହେଷୀ ହଇବୁ। ଆର୍ ଅଭିଶାପ ଆମେ ଦେଲୁ ରେ ମହେଷୀ, ମାହେଷ୍ମତୀ ତତେ ଅଭିଶାପ ଆମେ ଦେଲୁ। ସଖା, ତ ମହେଷୀକେ କହୁଛେ, ତୁଇ ମାହେଷ୍ମତୀ ମହିଷୀ ରୂପରେ ମତେ ଡରାଲୁ, ଆଜିର୍ ଦିନୁ ତୁଇ ମହିଷୀ ହେଇଥା ବଏଲା। ହଁ, ବଏଲେ ହେତ୍କି। ତ ମାହେଷ୍ମତୀ ମୁଡ଼ିଆ ମାରଲା। ହଁ। ପ୍ରଭୁ, ମତେ ଏଡ଼କିଟେ ଅଭିଶାପ ଦେଇଦେଲ। ବାସ୍। ମୁଇଁ ନି ଜାନିକରି ଭୁଲଟେ କହିଦେଲି, ତୁମକେ ଡରେଇ ଦେଲି। କେନ୍ତା କରବେ ବୋଲିକରି। ହଁ। ଇ ମହିଷୀ ହେଇଥିମି ମୁଇଁ କେବେ ଉଦ୍ଧାର ହେମି କହ। ହଁ, ହଁ। ତାପରେ ମହିଷୀକେ ଅମ୍ବର ଋଷି କହୁଛନ୍, କାଁ ବଏଲେ? ଆରେ ବୁଲି ବୁଲି ତୁଇ ଆହାରେ ମହେଷୀ ନର୍ମଦା ନଦୀକେ ଯିବୁ। ଆରେ ସିନ୍ଧୁ ଦ୍ୱୀପ ମୁନିରେ ତପସ୍ୟା କରୁଛନ୍। ଆରେ ସିନ୍ଧୁ ଦ୍ୱୀପ ମୁନି ତପସ୍ୟା କରୁଛନ୍। ସେ ସ୍ଥାନେ ଯାଇ ପହଞ୍ଚିବୁ ରେ ମହେଷୀ, ସେ ସ୍ଥାନେ ଯାଇ ପହଞ୍ଚିବୁ। ମହିଷୀ ଯେତେବେଲେ ନର୍ମଦା ନଦୀରେ ବୁଲି ବୁଲି ଚରି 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 ଯେତେବେଲେ ତୃଣ ଯାଉଛେ, ହଁ। ଘାସ ଖାଇତେ ଯାଉଛେ, ସେ ସିନ୍ଧୁ ଦ୍ୱୀପ ମୁନି ନର୍ମଦା ନଦୀରେ ତପସ୍ୟା କରୁଛନ୍। ବାସ୍। ଯେତେବେଲେ ତପସ୍ୟା କରୁଛନ୍, ହଁ। ସ୍ୱର୍ଗରୁ ଅପସରୀ ମାନେ ସ୍ନାନ କରି ଆସିଛନ୍। ହଁ, ହଁ, ହଁ। କେନକେ? ନର୍ମଦା ନଦୀକେ। ନର୍ମଦା ନଦୀ। ଯେତେବେଲେ ଅପସରୀ ମାନେ ସ୍ନାନ କରି କରି ଆସିଛନ୍, ସେ ଅପସରୀ ମାନକେ ଦେଖିକରି ସିନ୍ଧୁ ଦ୍ୱୀପ ମୁନିର ବ୍ରହ୍ମ ଖସିଗଲା। ସଖା, ଆଗୋ ସେହି ବ୍ରହ୍ମ ପୁଣି ଭାସି ଭାସି ଗଲା। ଶୁଣ ହେ ସୁଜ୍ଞ ଜନ। ଆର୍ ସେହି ମହେଶୀ ଯେ ସେହି ବ୍ରହ୍ମ ପୁଣି ଆର୍ ତୃଷାରେ କଲା ଭକ୍ଷଣ ପାଣି ବୋଲି, ପାଣି ସାଙ୍ଗେ ତୃଷାରେ କଲା ଭକ୍ଷଣ। ଯେତେବେଳେ ସିନ୍ଧୁ ଦ୍ୱୀପ ମୁନିର ବ୍ରହ୍ମ ଭାସି ଭାସି ଯାଉଛେ ଜଳେ, ମାହିଷ୍ମତୀ ଭକ୍ଷଣ କରିଦେଲା ମହିଷୀ ରୂପରେ। ଯେତେବେଳେ ମହିଷୀ ଗୋ ତୁତି ଭକ୍ଷଣ କରିଦେଲା, ଆଗୋ ସେହି ଦିନୁ ପୁଣି ସେହି ମହିଷୀ ଗୋ ଗର୍ଭବତୀ ହେଲା ଧନ। ହଏ ଗୋ ବାବୁ। ଆଗୋ ତାହାର ଗର୍ଭରୁ ଆର୍ ପୁତ୍ର ଜନ୍ମ ହେଲା। ଆଗୋ ମହିଷାସୁର ତାର ନାମ ଗୋ ସଜନୀ, ମହିଷାସୁର ତାର ନାମ। ତ ସେ ମହିଷୀ ଗର୍ଭରୁ ସିନ୍ଧୁ ଦ୍ୱୀପର ବ୍ରହ୍ମ। ସେଥିର୍ଲାଗି ବେଗରୁ ତଲକେ ମଣିଷ। ଆର୍ ମାହିଷ୍ମତୀ ମହିଷୀ ଯେତେବେଲେ ହେଇଛେ, ଇ ବେଗଟା ହେଲା ତାର ଦୁଇଟା ଶିଙ୍ଘ ବାହାରି ପଡଲା। ହଏ ଗୋ ବାବୁ। ସେ ମହିଷାସୁର ଯେତେବେଲେ ମହା ଅତ୍ୟାଚାର କରିଦେଲା, ହଏ, ହଏ। ଆଗୋ ମୋର ଧନ। କହ ଗୋ ବାବୁ। ଆଗୋ ଯଜ୍ଞ ନଳରୁ ଦୁର୍ଗା ଜନ୍ମ ହେଲେ ସେ ମହିଷାକେ ମାରିବାର ପାଇଁ। ହଏ, ହଏ। ଆଗୋ ଯଜ୍ଞ ନଳରୁ ଦୁର୍ଗା ଜନ୍ମ ହେଲେ ସେ ମହିଷାକେ ମାରିବାର ପାଇଁ। ଆଗୋ ମୋର ଧନ। କହ ଗୋ ବାବୁ। ଆଗୋ ସେହି ଦୁର୍ଗା ମାତାର 10 ଭୁଜ ହେଲା। ହଏ, ହଏ। ଆଗୋ ସେ ଦୁର୍ଗା ମାତାର 10 ଭୁଜ ହେଲା। ହଏ ଗୋ ବାବୁ। ଆରେ କିଏ କିଏ ଦେମି କହି 10 ଭୁଜ ଗୋ, କିଏ କିଏ ଦେମି କହି। ତୁତି ଗୋ। ହଏ ଗୋ ବାବୁ। ନିଜର ପତ୍ନୀର ସଙ୍ଗେ ବି ଚାଲି ଯାଉଥିଲୁ। ହଏ, ହଏ। ଯଦି ଜୁଲାଜୁଲି ହେଇକରି ଯାଉଥିବ, ହଏ। ଡାହାଣ ପାଖେ ନିଜର ପତ୍ନୀକେ କେଭେ ନାଇଁ ରଖୁ। ହଏ, ହଏ। ସଦା ସର୍ବଦା ବାମ ପାଖେ ରଖା ପତ୍ନୀକେ। ହଏ, ହଏ। କାହିଁକି? କାଏଁଥିର୍ ଲାଗି? ଆଗୋ ଡାହାଣ ହସ୍ତ ପୁଣି ପାଞ୍ଚ ହାତ ହେଲା ଗୋ, ବାମ ହାତ 5 ଜାଣ। ହଏ। ଇ 10ଟା ହାତ କିଏ କିଏ ଜାଣିଛ କାଁ? କିଏ କିଏ? ଆଗୋ ପାର୍ବତୀ ଶିବ ଯେ ଆର୍ ଦୁଇ ହସ୍ତ ହେଲେ। ହଏ, ହଏ। ଆଗୋ ଶିବ ପାର୍ବତୀ ଯେ ଦୁଇ ହସ୍ତ ହେଲେ। ହଏ ଗୋ ବାବୁ। ଆରେ ବିଷ୍ଣୁ ନାରାୟଣ ପୁଣ ଗୋ ସଜନୀ ଚାରି ହାତ ହେଲେ ଧନ। ଶିବ ଡାହାଣ ହାତ, ପାର୍ବତୀ ବାମ ହାତ। ହଏ ଗୋ ବାବୁ। ତ ନାରାୟଣ ଡାହାଣ ହାତ, ଲକ୍ଷ୍ମୀ ବାମ ହାତ। ବାମ ହାତ। ଆଗୋ ବ୍ରହ୍ମା ପୁଣି ତହିଁ ଏକ ହସ୍ତ ହେଲେ ଗୋ, ଆର୍ ସାବିତ୍ରୀ ହୋଇଲେ ଏକ। ବ୍ରହ୍ମା ଗୁଟେ ହାତ, ସାବିତ୍ରୀ ଗୁଟେ। ଗୁଟେ ହାତ। ତିନ୍ ତିନ୍ଟା ଛଅଟା ହାତ। ହଏ। ଆର୍ ଚାରଟା ହାତ କିଏ କିଏ ହେଇଛନ୍? କିଏ ଗୋ ବାବୁ? ଆଗୋ ମୋର ଧନ। ହଏ। ଆଗୋ କନ୍ଦର୍ପ ରତି ଯେ ଆର୍ ଦୁଇ ହସ୍ତ ହେଲେ। ହଏ, ହଏ। ଆଗୋ କନ୍ଦର୍ପ ରତି ଯେ ଦୁଇ ହସ୍ତ ହେଲେ। ହଏ ଗୋ ବାବୁ। ଆର୍ ଦୁଇଟା ହାତ କିଏ କିଏ ଜାଣିଛ କାଁ? କିଏ ଗୋ? ଆଗୋ ମୋର ଧନ। କହ ଗୋ ଧନ। ଆଗୋ ଇନ୍ଦ୍ର ଶଚୀ ହେଲେ ଜାଣ ଗୋ ସଜନୀ, ଇନ୍ଦ୍ର ଶଚୀ ହେଲେ ଜାଣ। ଆଗୋ। ହଏ ଗୋ ବାବୁ। ଇ ପାଞ୍ଚ ଦେବାଦେବୀ ଯେତେବେଲେ 10ଟା ହାତ ରୂପେ ରହିଛନ୍, ହଏ। ବ୍ରହ୍ମା ସାବିତ୍ରୀ, ହଏ। ନାରାୟଣ ଲକ୍ଷ୍ମୀ, ଲକ୍ଷ୍ମୀ। ଶିବ ପାର୍ବତୀ, ହଏ। ରତି କନ୍ଦର୍ପ, ହଏ। ଇନ୍ଦ୍ର ଶଚୀ। ହଏ ଗୋ ବାବୁ। ଇମାନେ ଇ ପାଞ୍ଚ ଜଣ ତାଙ୍କର 10ଟା ପରିବାର ହେଲେ, ମାନେ 10ଟା ଭୁଜ ଦୁର୍ଗାଙ୍କର ହେଲେ। ବାସ୍, ବାସ୍, ବାସ୍। ଇଟା ସୋର କରିଥ। ହଏ ଗୋ ବାବୁ। ୟୁଟ୍ୟୁବରେ ଛଡ଼ା ହେବା, ଛାଡ଼ବ କାଲକେ। ଆଗୋ ମୋର୍ ଧନ, ହଏ ଗୋ ବାବୁ। ଯେତେବେଲେ 10ଟା ହାତ ହେଇଛନ୍, ହଏ। ଆଗୋ ଅଗ୍ନି ଦେବତା ପୁଡ଼ି ଦେଲେ ଗୋ ସଜନୀ। ଆଗୋ ଅଗ୍ନି ଦେବତା ପୁଡ଼ି ଦେଲେ ଗୋ ସଜନୀ। ହଏ, ହଏ। ଆରେ କଇଟି ଧନୁ ପୁଣ। ହଏ। ଆଗୋ ସେ ଧନୁ କୁଟିକୁ ଦୁର୍ଗାରେ ନିରତେ ଧରିଲେ। ହଏ, ହଏ। ଆଗୋ ଏକଇ ହସ୍ତରେ ଜାଣ ଗୋ ସଜନୀ, ଇନ୍ଦ୍ର, ଇନ୍ଦ୍ର, ଇନ୍ଦ୍ର ବଜ୍ର ଶକ୍ତି ଦେଲେ ପୁଣ। ତ ଦୁର୍ଗାକେ ଆର୍ କିଏ କିଏ କେନ୍ ଅସ୍ତ୍ର ଦେଇଥିଲେ? କିଏ କିଏ କେନ୍ ଅସ୍ତ୍ର? ଆଗୋ ଶୂଳପତି ଦେଲେ ପାଶୁପତ ଅସ୍ତ୍ର ଗୋ। ଦୁର୍ଗା ତ୍ରିଶୂଳ ଧରିଲେ। ଆଗୋ ସେହି ତ୍ରିଶୂଳରେ ଉଲଗ୍ନ ହୋଇଣ। ହଏ ଗୋ ବାବୁ। ଆର୍ ମହିଷାସୁରକେ ମାରିଲେ ଗୋ ସଜନୀ, ମହିଷାସୁରକେ ମାରିଲେ। ଆର୍ କିଏ କିଏ ଅସ୍ତ୍ର ଶସ୍ତ୍ର ଦେଇଥିଲେ? ଆଗୋ କୁବେର ଦେବତା ନନ୍ଦକ ଖଡ଼୍ଗ ଯେ ଆର୍ କରିଦେଲେ ଗୋ ପ୍ରଦାନ। ଆରେ ନିଜେ ନାରାୟଣ ଆର୍ ପଦ୍ମ ପୁଷ୍ପ ଦେଲେ। ହଏ ଗୋ ବାବୁ। ଆଗୋ ନିଜେ ନାରାୟଣ ଆର୍ ପଦ୍ମ ପୁଷ୍ପ ହେଲେ। ହଏ, ହଏ। ଯଦି ବି ଦୁର୍ଗା ଅସୁସ୍ଥ ହେବେ, ହଏ। ସେ ପଦ୍ମେ ହେବ ବିଶ୍ରାମ ଗୋ ସଜନୀ, ସୁସ୍ଥ ହେବ ତାର ଜୀବନ। ଆଗୋ ମୋର୍ ଧନ। ହଏ ଗୋ ବାବୁ। ଆର୍ କେନ୍ କେନ୍ ଦେବତା କେନ୍ କେନ୍ ଅସ୍ତ୍ର ଦେଇଥିଲେ? କହିଦେ। ଆଗୋ ଗଦା ଦେଲେ ପୁଣି ବ୍ରହ୍ମା ଆସି କରି ଗୋ ଶୁଣ ମୋର ପ୍ରାଣ ଧନ। ହଏ। ଆଗୋ ଶିବ ତାଙ୍କର ପୁଣି ଆର୍ ହୃଦୟରୁ ଜାଣ। ହଏ, ହଏ। ଆଗୋ ଚକ୍ର ଗୁଟି ଦେଲେ ଜାଣ ଗୋ ସଜନୀ, ଦୁର୍ଗା ହସ୍ତେ ଧରିଲେ ଗୋ ପୁଣ। ଆଗୋ ଯଦି ଅବିଶ୍ୱାସ ଅଛି ଗୋ ସଜନୀ, ତୁମେ ଦେଖିବ କୂର୍ମ ପୁରାଣ। ଆଗୋ କୂର୍ମ ପୁରାଣରେ କଥା ରହିଛି। ହଏ ଗୋ ବାବୁ। ଦୁତି ଗୋ, କୂର୍ମ ପୁରାଣରେ କଥା ରହିଛି। ଆଗୋ ଦୁର୍ଗାଙ୍କର ହେଲା ଜନମ ଦଶ ହାତେ ଗୋ, ଦଶ ଅସ୍ତ୍ର କରିଲେ ପ୍ରଦାନ। ଦୁତି, ଟାଇମ ନାଇଁ ନ ଗୋ। ମୋର ମାଇକେ ଆନି ଦେବ ଯେ। ଆର୍ ପ୍ରଶ୍ନ ନି ପଚରାବ ଆଜ୍ଞା।